ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܐܪܚܐ ܕܚܠܩܬܐ ܕܐܕܝܘܡ ܡܢ ܣܘܕܐ ܕܝܠܢܝܐ ܝܠܗ ܚܕܐ ܐܬܬܐ ܡܝܩܪܬܐ، ܡܚܛܢܬܐ ܘܟܫܝܪܬܐ ܒܝܬܝܪ ܒܘܫ ܙܘܕܐ ܡܢ ܚܕ ܚܩܠܐ، ܐܢ ܟܢܘܫܝܐ ܡܕܝܢܝܐ ܐܘ ܝܘܕܥܐ ܐܘ ܣܦܪܘܬܐ ܘܬܚܡܐܝܬ، تحديداً ܡܚܪܐ. ܥܡܢ ܝܠܗ ܐܕܝܘܡ ܝܘܡܐ ܝܘܕܥܝܬܐ ܘܡܚܘܪܬܐ ܡܝܩܪܬܐ ܦܠܢܬܝܢܐ ܝܘܐܪܫ ܗܝܕܘ. ܟܠ ܐܝܩܪܐ ܡܩܒܠܚ ܠܟܝ ܒܫܝܢܐ ܐܝܟ ܐܪܚܬܐ ܡܝܩܪܬܐ ܓܘ ܕܐܗܐ ܣܘܕܐ ܕܝܠܢܝܐ. ܒܣܝܡܐ ܘܩܕܡܝܐ ܒܣܝܡܐ ܪܒܐ ܠܕܐܝܐ ܬܦܩܬܐ ܓܘ عراقية سريانية، ܒܚܝܠܐ ܕܐܠܗܐ ܗܡܫܐ ܠܩܕܡܐ ܗܘܝܬܘܢ. ܗܘܝܬ ܒܣܝܡܬܐ، ܐܝܩܪܐ ܩܐ ܕܝܢ ܝܠܗ. ܘܐܢܐ ܦܪܨܘܦܐܝܬ ܠܐ ܝܕܥܢ ܩܡܘ ܝܪܓܫܢ ܚܕܐ ܪܓܫܬܐ ܒܣܝܡܬܐ، ܐܝܓܗ ܕܐܪܚܝ ܗܘܐ ܚܕ ܥܒܘܕܐ ܓܘ ܚܩܠܐ ܕܝܘܕܥܐ، إعلام، ܝܥܢܝ ܐܝܟ ܕܐܡܪܚ ܠܗ ܒܠܫܢܐ ܥܪܒܝܐ زميل. أكيد. ܚܙܢ ܚܕܟܡܐ ܒܘܫ ܙܘܕܐ، ܝܥܢܝ ܦܨܚܢ ܘܐܝܩܪܝ ܩܐ ܟܠ ܐܪܚܐ ܝܠܗ. ܗܘܐ ܚܕܟܡܐ تفاهم، ܝܥܢܝ ܒܘܫ ܪܒܐ. ܪܥܝܢܐ ܗܘܝ ܩܪܝܒܐ ܡܢ ܚܕܕܐ. أكيد. ܪܒܐ ܒܫܝܢܐ ܡܝܩܪܬܐ ܦܠܢܬܝܢܐ. ܒܫܘܪܝܐ ܐܢܐ ܐܝܓܗ ܕܚܙܐ ܠܝ ܫܪܒܐ ܕܚܝ̈ܐ، CV ܕܡܝܩܪܘܬܟܝ، ܝܗܘܐ ܐܝܟ ܕܐܡܪܝ ܐܠܗܐ ܢܛܪ ܘܐܠܗܐ ܒܪܟ ܪܘܝܚܐ، ܐܝܬ ܗܘܐ ܓܘܗ ܪܒܐ ܡܫܪܝܬܐ، ܪܒܐ محطات، ܒܓܓܠܐ ܡܫܚܠܦܐ ܓܘ مجالات مختلفة ܐܝܟ ܕܐܡܪܝ. ܩܐ ܒܘܬ ܗܕܟܐ ܒܛܠܒܢ ܒܫܘܪܝܐ ܡܩܪܒܬ ܗܘܐ ܠܢ ܚܕ ܡܢܗܪܬܐ ܒܘܬ ܐܡܪܚ ܐܢ ܡܫܬܐܠܢܘܬܐ، مسؤوليات وظيفية ܕܝܘܬ ܫܩܝܠܬܐ ܠܗ ܐܝܟ، ܝܥܢܝ ܐܡܪܚ، ܥܒܘܕܬܐ ܓܘ ܚܩܠܐ ܕܡܪܕܘܬܐ، ܓܘ ܘܙܝܪܘܬ ܡܪܕܘܬܐ، ܘܗܕܟ ܓܘ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ ܐܢ ܡܚܘܒܬ. ܐܢܐ ܐܚܪܢܐ ܫܘܪܝܬܢ ܫܢܬܐ 2013، ܝܥܢܝ تعيين حكومي ܓܘ وزارة الثقافة. ܦܫܘܪܐ ܗܘܐ ܠܝ بإعلام، ܝܥܢܝ ܩܡ ܥܒܕܝ ܠܝ اختبار، ܕܐܟܝ ܟܬܒ ܠܝ، ܝܥܢܝ. ܘܙܝܪܘܬ ܡܪܕܘܬܐ ܕܒܓܕܕ. ܘܙܝܪܘܬܐ ܥܝܪܩܝܬܐ. ܕܒܓܕܕ، ܗܐ. على مستوى العراق. ܗܐ. ܦܩܕ ܥܒܕ ܠܗ اختبار، ܝܥܢܝ ܩܒܠ ܠܝ إنه ܬܘܝܢ، ܩܡ ܡܬܝ ܠܝ الإعلام. ܘܡܢ ܕܗܘ ܝܘܡܐ، ܝܥܢܝ، ܡܫܘܪܐ ܠܝ تغطية نشاطات ܕوزارة الثقافة. ܘܒܬܪ ܗܕܟ ܦܝܫ ܗܘܐ ܠܝ مسؤولة علاقات وإعلام، مكتب وكيل وزارة الثقافة فوزي الأتروشي، ܐܠܗܐ ܡܢܝܚ ܠܗ. ܘܝܥܢܝ ܗܠ ܕܝܗ ܐܢܐ ܦܠܚܢ ܓܘ إعلام. ܒܬܪ ܗܕܟ ܦܠܚ ܗܘܐ ܠܝ ܓܘ مكتب الإعلامي للوزير. ܩܡ ܡܬܝ ܗܘܐ ܠܝ مسؤولة الإعلام، جائزة الإبداع، ܕܝܠܗ ܚܕ مشروع سنوي وزارة الثقافة ܡܬܓܒܪܐ ܠܗ. ܦܐܢܐ مسؤولة الإعلامية ܠܬܪܝ ܫܢ̈ܐ ܗܘܐ ܠܝ مسؤولة إعلامية ܕܐܝܐ جائزة. ܝܥܢܝ ܐܝ ܬܪܡܝܬܐ ܡܩܪܘܒܝ ܚܕ ܫܘܟܢܐ، ܚܕ جائزة إبداع ܩܐ ܚܕܟܡܐ ܦܪ̈ܨܘܦܐ ܡܓܘܒܝ̈ܐ ܫܢܬܐܝܬ، ܝܥܢܝ ܓܘ ܕܐܢܝ ܚܩܠ̈ܐ، ܝܥܢܝ ܗܕ ܡܪܕܘܬܐ ܓܘܢܐܝܬ. ܚܕ ܓܗܐ ܚܡܫܐ ܚܩܠ̈ܐ ܗܘܝ، ܚܕ ܓܗܐ ܒܘܫ ܙܘܕܐ ܗܠ 10 ܚܩܠ̈ܐ. ܓܘ، ܝܥܢܝ، شعر، أدب، قصص. ܣܦܪܘܬܐ ܘܡܪܕܘܬܐ. كل أنواع الثقافة، ܓܘ رسم وتشكيل، الفن التشكيلي، ܗܕܟܐ ܡܢܕܝܢ̈ܐ. ܘܦܝܫܐ ܡܐܟ مسابقة ܘܗܘܐ ܠܗ ܚܕ ܫܘܟܢܐ مادي ومعنوي أكيد. ܐܝܟ ܣܗܕܘܬܐ ܕܐܝܩܪܐ، شهادة تقدير ܐܘ ܚܕ ܡܢܕܝ. ܪܒܐ ܨܦܝܝ، ܝܥܢܝ ܡܝܩܪܘܬܟܝ ܗܘܝܬܐ ܝܘܬ ܓܘ ܐܡܪܚ ܡܟܬܒܐ ܝܘܕܥܝܐ ܣܡܐ ܙܘܕܐ ܓܘ ܘܙܝܪܘܬ ܡܪܕܘܬܐ ܥܝܪܩܝܬܐ. ܗܐ، ܒܘܫ ܙܘܕܐ. ܘܓܘ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ ܗܘܝܐ ܚܝܠܐ ܚܘܦܛ̈ܐ، نشاطات. ܗܐ، ܐܝܬ ܗܘܐ ܠܝ ܗܡ ܐܢܐ، ܝܥܢܝ، ܫܘܠܐ ܓܘ لجنة المرأة، اللي ܗܕܝܐ ܫܡܗ لجنة تمكين المرأة، ܓܘ وزارة الثقافة، ܘܟܠܗ ܒܘܬ، ܝܥܢܝ، ܒܘܬ ܢܩܒܐ، ܒܘܬ ܒܟܬܐ، ܒܘܬ حقوق المرأة، ܗܕܟܐ ܡܢܕܝ. ܘܒܬܪ ܗܕܟ ܗܘܝܬܢ ܓܘ، عضو ܓܘ رابطة المرأة العراقية. ܘܦܠܚ ܠܝ ܓܘ ܐܚܪܢܐ ܗܘ ܫܘܠܐ ܕ ܐܝܐ ܥܠ ܫܘܝܐ ܕܒܓܕܕ، ܕܐܬܪܐ. ܥܠ ܫܘܝܐ ܕܐܪܒܝܠ ܚܫܒܢ ܝܘܬ ܗܕܡܬܐ ܓܘ ܚܕ ܫܘܬܐܣܐ ܐܚܪܢܐ، ܡܛܟܣܬܐ؟ ܗܕܝܐ ܗܘܢ ܓܘ ܐܪܒܝܠ ܗܡ، ܝܥܢܝ، البيت الثقافي في أربيل، ܕܝܠܗ تابع لوزارة الثقافة، ܘܦܠܚܢ إعلامية، ܘܐܝܬ ܠܝ برنامج ܫܡܗ رموز، ܐܝ ܡܬܚܪܚ ܓܘܗ ܕܝܗ شخصيات ܝܗܘܝ، ܝܥܢܝ شخصيات. ܚܘܪܙܐ ܦܪܣ ܚܙܘܠܐ، ܝܥܢܝ تلفزيوني ܝܠܗ، ܝܥܢܝ ܦܠܛܐ ܒܓܢܗ ܗܡܙܘܡܐ ܓܘܗ ܕܝܗ، ܠܐ ܝܠܗ ܦܪܣ ܩܠܐ، ܝܥܢܝ إذاعي. تلفزيوني ܝܠܗ، ܐܝܬܠܢ قناة اليوتيوب خاصة بيت الثقافي، ܘܐܝܬܠܢ ܐܢ وسائل التواصل، تيك توك ܝܠܗ وفيسبوك. ܐܢ، ܝܥܢܝ، شخصيات ܒܘܫ ܐܝܬܠܗܝ ܫܘܦܐ ܓܘ ܐܪܒܝܠ ܐܘ ܓܘ ܟܠܗ إقليم، ܝܥܢܝ، على مستوى الإقليم. ܪܒܐ ܨܦܝܝ. ܒܬܪ ܡܐ ܕܓܡܪܐ، ܝܥܢܝ ܐܡܪܚ ܟܬܡܠܬ ܓܫܡܢܬܐ، تجسيد ܕܡܘܗܒܬܐ ܕܐܝܬܠܟܝ، ܝܢ ܡܚܒܬܐ ܩܐ ܫܘܠܟܝ. ܐܢ ܓܘ ܝܘܕܥܐ، إعلام، ܐܢ ܓܘ ܡܚܪܘܬܐ، شعر. ܓܘ ܕܐܢܝ ܡܢ ܕܐܢܝ ܬܪܝ ܓܓܠ̈ܐ ܒܘܫ ܒܚܙܝܐ ܝܘܬ ܓܢܟܝ؟ ܒܘܫ ܪܓܫܬ ܡܨܝܬ ܡܩܪܒܬ ܡܢܕܝ ܕܒܥܝܬ، ܡܨܝܬ ܬܡܡܬ ܡܚܒܬܐ ܘܪܥܫܬܐ ܕܒܥܝܬ ܠܗ ܐܢܬ. ܐܦܢ، ܝܥܢܝ، ܝܘܕܥܐ ܘܡܚܪܐ ܝܢܐ ܓܘ ܓܓܠܐ ܕܣܦܪܘܬܐ ܓܘܢܐܝܬ، ܐܝܢܐ ܗܠܒܬ، ܝܥܢܝ، ܦܪܝܫܐ ܝܢܐ ܚܕܟܡܐ ܡܢ ܚܕܕܐ. ܓܘ ܕܐܢܝ ܡܢ ܕܐܢܝ ܚܩܠ̈ܐ، ܝܢ ܓܘ ܬܪܘܝ ܡܢ ܚܕܕܐ، ܒܡܘܕܝ ܝܠܗ ܦܪܝܫܐ ܟܠ ܚܕ ܡܢܝܗܝ؟ ܐܚܪܢܐ ܐܢܐ ܬܪܬܢܝ، ܝܥܢܝ، ܒܥܝܢ، لأن ܚܕ ܡܢܝܗܝ، ܝܥܢܝ، ܫܘܠܐ ܝܠܗ كمهنة، ܘܐܚܪܢܐ موهبة، ܒܣ، ܝܥܢܝ، ܩܡ ܥܒܕܢ صقل، ܘܒܥܝܢ ܬܘܢ ܒܘܫ ܨܦܝܝ طبعاً، ܝܘܡܐ ܕܠܝܘܡܐ. ܪܒܐ ܨܦܝܝ. ܒܣ ܐܢܐ ܟܬܪܬܢܝ، ܝܥܢܝ، ܬܪܬܢܝ، ܝܥܢܝ، ܒܥܝܢ، ܝܥܢܝ، ܩܘܪܒܐ ܝܠܗ ܐܠܝ. ܝܥܢܝ، ܡܝܩܪܘܬܟ ܐܡܪܚ، ܚܕ ܡܢܗ ܝܠܗ ܐܝܟ ܫܘܠܐ، ܗܐ. ܗܘ ܕܝܠܗ ܝܘܕܥܐ. ܗܐ. ܘܗܘ ܐܚܪܢܐ ܝܠܗ ܡܘܗܒܬܐ. ܗܐ. ܘܐܦ ܐܝܟ ܫܘܠܐ، ܚܕܟܡܐ ܫܘܠܢ̈ܐ، ܐܝܟ ܕܝܕܥܬ ܡܝܩܪܘܬܟ، ܐܦ ܐܢܝ ܗܘܝ ܣܢܝܩܐ ܕܗܘܐ ܠܗ ܚܕ ܐܢܫܐ ܡܘܗܒܬܐ. ܝܥܢܝ ܐܦ ܝܘܕܥܐ ܣܢܝܩܐ ܝܠܗ ܡܘܗܒܬܐ. ܘܗܪ ܗܕܟ ܣܢܝܩܐ ܝܠܗ ܕܪܫܬܐ، ܐܦ ܕܪܫܬܐ. ܐܝܢܐ ܐܢܐ ܗܡܢܢ ܐܢ ܡܘܗܒܬܐ ܠܐ ܗܘܝܐ، ܕܪܫܬܐ ܙܚܡܬ ܫܒܩܐ ܐܢܫܐ ܡܛܐ ܠܕܗܘ ܫܘܝܐ ܥܠܝܐ، ܓܘ ܕܗܘ ܓܓܠܐ ܕܦܠܚܐ ܝܠܗ ܓܘܗ. ܕܘܣܬ، ܐܝܐ ܡܐܟ ܕܝܬ ܒܐܡܪܐ ܡܘܗܒܬܐ، ܝܥܢܝ ܐܝ ܒܘܫ ܝܠܗ مهمة، لأن ܐܝ ܡܐܟ ܕܐܡܪܚ أساس ܝܠܗ، ܘܐܚܪܬܐ، ܐܚܪܢܐ ܦܐܫ ܐܢܫܐ ܟܡܐ ܕܗܘܐ ܒܥܐ ܦܐܫ ܒܘܫ ܨܦܝܝ ܘܡܬܓܒܪ ܓܢܗ ܒܘܫ ܪܒܐ، ܕܗܘܐ ܒܘܫ ناجح، ܝܥܢܝ، ܘܚܕ ܡܢܕܝ ܐܚܪܢܐ ܓܪܓ ܗܘ ܒܥܐ ܠܗ ܐܘܐ ܫܘܠܐ، ܝܥܢܝ ܐܢܐ ܒܥܝܢ ܫܘܠܝ، ܦܐ ܡܗܕܟ ܚܙܝܢ ܓܢܝ، ܝܥܢܝ ܚܙܝܢ ܓܢܝ ܓܘ ܕܐܘܐ ܫܘܠܐ. ܐܦ ܠܐܟܐ ܐܝܬܢ ܚܕ ܡܬܠܐ ܐܡܪ: ܥܒܘܕ ܡܢܕܝ ܕܡܚܒܬ، ܩܕ ܡܚܒܬ ܡܢܕܝ ܕܒܥܒܕܬ. ܪܒܐ ܨܦܝܝ. ܐܝܟ ܝܘܕܥܐ، ܡܘܢܗܪܚ ܡܝܩܪܘܬܟ ܒܘܬ ܚܕܟܡܐ ܫܘܦܢ̈ܐ، ܝܥܢܝ مواقع، ܡܫܬܐܠܢܘܬܐ، مسؤوليات ܫܩܠܬ ܠܗ. ܐܝܢܐ ܐܝܟ ܫܘܬܦܝܬܐ، مساهمات ܓܘ ܚܩܠܐ ܕܝܘܕܥܐ، ܐܝܟ ܕܐܡܝܪ ܗܘܐ ܠܟܝ ܩܕܡ ܚܕܟܡܐ ܡܝܩܪܘܬܟ ܐܝܬ ܠܟܝ ܚܕ ܚܘܪܙܐ ܦܪܣ ܚܙܘܝܐ. ܡܘܕܝ ܐܚܪܢܐ ܓܘ ܝܘܕܥܐ؟ ܝܥܢܝ نشاطات إعلامية ܐܚܪܢܐ. ܐܝܬܠܢ ܝܥܢܝ ܝܥܒܕܢ مشاركة، ܟܕ ܝܗܘܐ مهرجانات، ܟܕ ܝܗܘܐ إنه مهرجانات ثقافية، ܗܘܐ ܠܝ مشاركات ܝܥܢܝ كإعلام ܘܚܕ ܓܗܐ كشعر، ܝܥܢܝ ܗܘܐ ܠܝ إلقاء قصيدة، ܝܥܢܝ ܐܢܐ ܗܘܝ ܢܙܠܬܐ كموظفة مثلا بوزارة الثقافة، المهرجان. ܒܣ ܫܡܝ ܗܘܐ ܡܘܟܬܒܐ ܓܘ، ܝܥܢܝ إنه ܩܪܝܢ ܚܕ ܡܚܘܪܐ، ܝܥܢܝ ܡܫܘܬܦ، ܪܒܐ ܨܦܝܝ. ܘܐܚܪܢܐ ܗܠܒܬ ܡܫܘܬܦܝܬܐ ܝܘܕܥܐ ܝܠܗ ܓܘܢܝܐ، ܝܠܗ عامة. ܨܦܝܝ، ܓܘ ܐܕܝܐ ܐܬܚ ܠܓܓܠܐ ܕܡܚܪܐ، شعر. ܘܐܦ ܐܘܐ ܝܠܗ ܡܘܗܒܬܐ، ܚܪܬܐ ܝܠܗ صقل. ܗܡܙܡ ܠܢ ܒܘܬ ܫܘܪܝܐ ܕܐܟܝ ܝܗܘܐ، ܐܝܡܢ ܪܓܫ ܠܟܝ ܒܓܢܟܝ ܐܝܬܠܟܝ ܡܘܗܒܬܐ ܕܡܚܪܐ، ܐܢ ܬܚܪܬ ܠܗ ܡܫܘܚܬܐ ܩܕܡܝܬܐ ܓܘ ܡܘܕܝ ܓܓܠܐ ܝܗܘܐ، ܠܫܢܐ ܕܟܬܒܬ ܒܝܗ، ܚܕܟܡܐ ܡܢܗܪܝܬܐ ܓܘܢܝܐ ܒܘܬ ܕܐܢܝ ܢܘܩܙ̈ܐ. ܐܢܐ ܡܫܘܪܝܬܢ ܐܚܪܢܐ، ܝܥܢܝ، ܓܘ، ܝܥܢܝ، ܒܠܟܐ خامس ابتدائي ܝܢ ܗܕܟܐ. ܡܫܘܪܝܬܢ ܟܬܒܐ، ܒܣ ܡܫܘܪܝܬܢ قصة ܟܬܒܢ ܗܘܐ. ܬܘܢܝܬܐ. ܗܐ، ܬܘܢܝܬܐ ܟܬܒܢ ܗܘܐ. بعدين ܒܬܪ ܗܕܟ ܗܘܐ ܠܗ خواطر ܕܝܠܗ شبيهة النصوص النثرية، ܝܥܢܝ، تقريبا ܗܕܟܐ ܗܘܐ. وأكيد ܐܢ ܠܐ ܗܘܐ ܐܢܫܐ، ܐܢ ܠܐ ܩܪܐ ܪܒܐ، ܠܐ ܡܨܐ ܟܬܒ. مطالعة، ܐܢܢܩܝܬܐ ܝܠܗ ܪܒܐ. ܝܥܢܝ ܟܡܐ ܕܗܘܐ ܠܗ موهبة ܘܡܘܗܒܬܐ ܡܐܟ ܕܝܬ ܒܐܡܪܐ، ܐܝܢܐ ܐܢ ܠܐ ܥܒܕ ܠܗ صقل بالقراءة المستمرة، ܠܐ ܗܘܐ ܠܗ رصيد ܕܡܨܐ ܟܬܒ، ܝܥܢܝ. ܠܐ ܡܨܐ نهائيا ܟܬܒ. ܦܐ ܐܢܐ ܩܪܝܢ ܗܘܐ ܪܒܐ ܘܡܫܘܪܐ ܠܝ ܟܬܒܐ ܠܐ، ܝܥܢܝ، بشكل منضبط ܡܐܟ ܕܐܡܪܚ، نصوص نثرية. ܘܩܡ ܒܬܪ ܗܕܟ 2014 ܩܡ ܗܘܐ ܠܝ، ܛܒܥ ܗܘܐ ܠܝ ܟܬܒܝ ܩܕܡܝܐ، مجموعة شعرية. 2012؟ 2013. 13، ܝܥܢܝ ܐܡܪܚ ܟܘܢܫܐ ܡܚܪܝܐ ܩܕܡܝܐ، أول مجموعة شعرية، ܫܡܗ ܝܗܘܐ؟ مطري الموعود. مطري الموعود. ܪܒܐ ܨܦܝܝ. ܗܢܘ ܕܝܢ بمعنى ܝܠܗ ܒܠܫܢܐ ܥܪܒܝܐ. ܒܠܫܢܐ ܥܪܒܝܐ. 2017 ܘܛܒܥ ܗܘܐ ܠܝ ܟܘܢܫܐ ܬܪܝܢܐ. ܫܡܗ ܝܠܗ؟ ܫܡܗ ܝܠܗ سيد الحزن. سيد الحزن ܒܠܫܢܐ ܥܪܒܝܐ. ܒܠܫܢܐ ܥܪܒܝܐ. ܪܒܐ ܨܦܝܝ. ܓܘܪܒܬ ܒܠܫܢܐ ܣܘܪܝܝܐ، ܝܥܢܝ، ܘܚܪܬܐ ܬܡܡܚ ܒܘܬ ܕܐܢܝ، ܝܢ ܠܐ ܝܠܗ ܗܘܝܬܐ ܦܪܣܬ؟ ܠܐ ܗܘܝܬܐ ܦܪܣܬ، ܝܥܢܝ، ܒܥܝܐ ܠܝ ܪܒܐ ܕܦܠܚܢ ܠܓܢܝ، ܕܡܨܝܢ ܟܬܒܢ ܒܣܘܪܬ. ܪܒܐ ܨܦܝܝ. ܬܡܡ، ܡܝܩܪܬܐ ܦܠܢܬܝܢܐ، ܡܘܕܝ ܝܬ ܒܐܡܪܐ ܒܘܬ ܕܐܢܝ ܟܘܢܫ̈ܐ؟ ܒܘܬ ܕܐܢܝ ܩܡ ܗܘܐ ܠܝ ܐܚܪܢܐ ܬܪܝ مجموعات شعرية، ܘܐܝܬ ܠܝ ܚܕ ܐܚܪܢܐ، ܝܥܢܝ، ܕܝܗ ܗܕܝܐ ܒܣ ܗܡ ܬܓܒܘܪ ܝܠܗ، ܝܥܢܝ، ܗܙܪ ܝܠܗ ܕܠܐ طبع. ܚܫܒܢ ܒܘܫ ܗܘܐ ܨܦܝܝ، لأن ܝܕܥܬ ܐܢ ܐܢܫܐ ܟܡܐ ܕܗܘܐ ܟܬܒ ܗܘܐ ܠܗ نضوج فكري وعلى المستوى اللغوي ܗܡ. ܪܒܐ ܨܦܝܝ، ܗܕܟ ܝܠܗ. ܐܝܟ ܕܝܕܥܬ ܡܝܩܪܘܬܟ ܐܦ ܡܚܪܐ ܝܠܗ ܐܕܫ̈ܐ، ܝܠܗ أنواع، ܝܥܢܝ ܐܢ ܒܘܫ ܝܕܝܥܐ ܐܡܪܚ ܡܚܪܐ ܥܡܘܕܝܐ، شعر العمودي، ܡܚܪܐ ܚܐܪܐ، شعر الحر، ܐܝܬܢ ومضات ܘܫܪܟܐ. ܣܡܐ ܙܘܕܐ ܓܘ ܕܐܢܝ مجال ܒܘܫ ܡܚܒܬ ܟܬܒܬ، ܝܥܢܝ ܥܡܘܕܝܐ، ܬܘ ܩܦܝܐ ܘܟܝܠܐ، ܝܢ ܚܐܪܐ، الشعر الحر؟ الشعر الحر أو النصوص النثرية. ܚܕ ܚܕ ܓܗܐ ܗܘܐ ومضة، ܗܘܐ ܟܪܝܬܐ ܪܒܐ، ܘܚܕ ܚܕ ܓܗܐ ܠܐ، ܝܥܢܝ ܗܘܐ نص نثري. ܒܚܫܒܢ، ܡܝܩܪܬܐ ܦܠܢܬܝܢܐ، ܡܘܬܒܬܐ ܕܓܘ ܒܠܟ إنه ܓܘ ܚܕ ܚܘܪܙܐ ܐܝܟ ܕܐܘܐ ܝܠܗ ܣܘܕܐ، ܘܟܕ ܡܩܪܘܒܚ ܩܐ ܡܝܩܪܘܬܟ ܐܝܟ ܝܘܕܥܝܬܐ ܘܐܝܟ ܡܚܘܪܬܐ، شاعرة، ܣܦܪܬ أكيد ܛܠܒܚ ܡܩܪܘܬ ܠܢ ܚܕ ܡܫܘܚܬܐ، ܬܪܝ، ܝܥܢܝ ܚܕ ܩܪܝܬܐ ܐܡܪܚ، قراءة شعرية. ܡܗܘܙܪܬ ܩܐ ܕܐܘܐ ܡܢܕܝ؟ ܡܚܘܒܚ ܡܫܡܥܬ ܠܢ ܚܕ ܡܢܕܝ ܡܢ ܡܚܪܐ ܕܡܝܩܪܘܬܟ؟ ܩܪܝܢ ܚܕܟܡܐ ܡܢ ܕܐܢܝ ܕܠܐ ܝܠܗ، ܝܥܢܝ، ܦܪܝܣܐ ܓܘ ܕܐܢܝ ܚܕܬܐ ܝܠܗ، ܝܥܢܝ ܠܐ ܝܠܗ ܡܢ ܕܐܢܝ ܟܘܢܫ̈ܐ ܕܡܘܝܬܘܢ، ܪܒܐ ܨܦܝܝ، ܛܒܬܐ ܝܠܗ. أعمد روحي بك حد اعتناقك، بلا ماء، بلا ضوء، بإصرار غريب على التماهي معك، بعشوائية أطفال خرجوا للتو إلى الأزقة، بابتسامة تزيح عن كاهل التيه، وتجعل كل الاحتمالات تتلاشى حولي، أو ترتدي شغفها الأول العالق بلحظة هوس. أنا المنسكبة أحلامي على أديم الذاكرة، ألتصق بك كحبات مسبحة بين أصابع كاهن كهل، وأنطفئ كشمعة نذر غافلها النثيث في ليل ماطر. ܨܕܡܐ. ܐܢ ܒܥܝܬ ܚܕ ܐܚܪܬܐ، ܝܥܢܝ. ܬܡܡ، ܬܡܡ، ܐܚܪܢܐ ܩܡܘ ܠܐ ܝܠܗ ܫܦܝܪܐ. لترقد أرواحنا بسلام أبدي. نحن ننعى ذواتنا منذ تقويم. على وجودنا نهيل التراب كل يوم. وكم رددنا صلاتنا بقصد أن تكون الأخيرة، وكل مرة نجد أنفسنا أمام بؤس الحياة وجها لوجه. لا هي انتشلتنا لعالم آخر، ولا أسعفنا الحظ بحياة تليق بأحلامنا. إذن لترقد أرواحنا بسلام أبدي. ܦܝܫܐ ܐܚܪܢܐ؟ ܡܐܟ ܕܒܥܝܬ ܐܝܬ ܠܝ ܚܕ ܐܚܪܬܐ. ܡܘ ܚܕ ܡܢܕܝ ܐܚܪܢܐ ܡܘ ܦܩܕ؟ ܐܝܐ ܝܥܢܝ ܐܢܐ ܚܫܒܢ إنه ܬܗܘܐ ܠܫܡܐ ܕܝܗ ضوء أخضر. احتمال ܬܗܘܐ مجموعة ܕܝܝ ܒܐܘܐ ܫܡܐ، ضوء أخضر. ضوء أخضر ܒܠܟܐ ܐܢܫ̈ܐ ܠܐ ܦܪܡܝ ܡܘܕܝ ܝܠܗ، ܝܥܢܝ غاية ܕܝܗ. ܐܬܝܐ ܒܡܥܢܝܐ الموافقة، ܝܢ ܠܐ ܝܠܗ ܐܘܐ ܡܥܢܝܐ ܕܝܗ؟ ܗܐ، ܒܣ ܐܝ الضوء الأخضر ܐܟܐ ܝܠܗ ضوء أخضر ܟܕ ܝܗܘܐ ܐܢܫ̈ܐ ܝܬܝܒܐ ܠوسائل التواصل الاجتماعي، ܝܕܥܬ ܐܝܬ ܠܗܝܐ، ܝܥܢܝ، ܐܝܬ ܒܪܩܐ ܠܗܝܐ، ܝܥܢܝ ܝܠܗ online. ܝܠܗ online، ܗܐ. ܦܐܡܪܐ ܝܠܗ: لا تراقب الضوء الأخضر، قد يخفت أو يطول انتظارك. لا تراهن على ما تراه من التماعات تلوح هنا وهناك. فقط اختر مسافة تبقيك على ذمة الغياب، أو مرر إصبعك على شاشة مكلومة، علها تنضح شغفا فينساب الخدر خلسة، تماما كقشعريرة الصبح حين ينفض نداه، فيعيد للدهشة اتساع ملامحها. ܒܣܡܐ ܓܢܟ. ܪܒܐ ܫܦܝܪܐ، ܒܣܡܬܐ ܪܒܐ. ܒܣܡܐ ܓܢܟ. ܒܫܢܬܐ ܕ2013، ܡܢ ܝܕܥܬܐ، معلومات ܕܐܝܬܠܝ، ܦܝܫܠܟ ܡܝܩܪܘܬܟ ܡܓܘܒܝܬܐ ܓܘ 100 ܦܪ̈ܨܘܦܐ ܒܪܘܝܐ، 100 شخصية مبدعة، ܓܘ ܘܙܝܪܘܬ ܡܪܕܘܬܐ ܥܝܪܩܝܬܐ. ܡܐ ܛܒ ܡܐ ܫܦܝܪ ܐܢ ܡܢܗܪܬ ܠܢ ܚܕ ܡܢܗܪܬܐ ܒܘܬ ܕܐܗܐ ܢܘܩܙܐ. أكيد ܚܕ ܡܢܕܝ ܡܚܕܝܢܐ ܐܠܝ، ܝܥܢܝ، ܬܚܪܢ ܐܘ ܡܢܕܝ، لأن أكيد ܝܥܢܝ ܚܕ ܟܠܝܬܐ ܝܠܗ ܓܘ مسيرة ܕܝܝ الثقافية ܡܐܟ ܕܐܡܪܚ. ܒܥܕܢܐ ܕܝܗ ܩܡ، ܝܥܢܝ ܥܒܝܕܐ ܝܠܗ، ܫܘܕܪܐ ܝܠܗ ܟܬܒܐ رسمي ܠܟܠܗ أقسام ܓܘ وزارة الثقافة، ܕܥܒܕܝ ترشيح شخصية، ܚܙܐ ܠܗ ܝܥܢܝ شخصية مبدعة ܐܘ ܐܝܬܠܗ ܚܕ بصمة ܝܥܢܝ، ܐܘ ܦܠܚܐ ܨܦܝܝ. ܦܩܡ ܓܒܝ ܗܘܐ ܠܗ ܫܡܝ ضمن 100 ܫܡܢ̈ܐ ܢܩܒ̈ܐ. طبعا ܐܝܐ هدية ܗܘܐ ܒܥܕܢܐ ܕܝܗ ܕعيد المرأة العالمي. ܘܩܡ ܥܒܕܝ ܗܘܐ ܠܗ ܚܕ مطبوع، وزارة الثقافة ܩܡ ܥܒܕܐ ܗܘܐ ܠܗ طبع، ܡܨܝ ܡܚܙܝܢ ܐܠܘܟܘܢ. ܡܐ ܛܒ ܡܐ ܫܦܝܪ، ܗܐ، ܪܒܐ ܨܦܝܝ. ܐܘܐ ܫܡܗ نساء وعطاء. ܐܝܬܠܗ، ܝܥܢܝ، ܓܘ ܕܝܗ 100 ܫܡܢ̈ܐ، ܡܨܚ ܐܢ ܦܝ ܚܙܚ ܠܗ ܐܢ ܫܡܢ̈ܐ ܟܠܗ ܢܩܒ̈ܐ ܕܝܠܗ ܥܕܢܐ ܕܝܗ ܩܡ ܦܪ̈ܝܫܐ ܓܘ ܕܐܢܝ 100 ܒܪܘܝܐ مبدعات، ܪܒܐ ܨܦܝܝ. ܦܐ ܐܘܐ ܝܥܢܝ أكيد ܝܥܢܝ ܚܕ ܡܢܕܝ ܨܦܝܝ ܝܠܗ ܐܠܢ إنه ܦܐܫ ܡܘܬܟܪܐ دائما ܫܘܠܢ. ܪܒܐ ܨܦܝܝ ܗܘܐ، ܠܐ ܐܚܟܝ ܨܦܝܝ ܗܘܐ ܘܗܘܐ ܒܪܝܟܐ ܩܐ ܡܝܩܪܘܬܟܝ ܘܒܣܡܐ ܓܢܟܝ ܐܠܗ ܕܝܗ. ܒܣܝܡܐ ܪܒܐ. ܪܒܐ ܨܦܝܝ. ܡܫܢܚ ܠܚܕ ܣܪܢܐ، ܚܕ محور ܐܚܪܢܐ ܓܘ ܕܐܗܐ ܣܘܕܐ ܕܝܠܢܝܐ. ܝܘܡܐ ܕܐܕܝܘܡ ܐܝܟ ܕܒܚܙܝܐ ܝܘܬ ܡܝܩܪܘܬܟܝ، ܛܘܘܪܐ ܬܟܢܘܠܘܓܝܐ ܕܗܘܐ ܠܗ. ܥܡܐ ܥܡ ܕܐܘܐ ܛܘܘܪܐ ܬܟܢܘܠܘܓܝܐ، ܦܪܣܬܐ ܪܒܬܐ ܘܪܘܝܚܬܐ ܕܡܨܥܝܐ ܕܐܡܝܢܘܬܐ ܟܢܘܫܝܝܬܐ، وسائل التواصل الاجتماعي، ܘܥܠ ܪܫܝ Facebook، ܘܒܬܪ ܗܕܟ ܐܝܬܢ YouTube ܘInstagram ܘTikTok ܘܫܪܟܐ. ܐܢܝ ܬܪܝ ܢܘܩܙ̈ܐ، ܛܘܘܪܐ ܬܟܢܘܠܘܓܝܐ ܘܦܪܣܬܐ ܕܐܢܝ ܫܘܦܢ̈ܐ ܕܐܡܝܢܘܬܐ ܟܢܘܫܝܝܬܐ، ܥܒܕ ܠܗܘܢ ܪܒܐ ܫܘܚܠܦܐ ܓܘ ܚܝܘܬܐ ܝܘܡܝܬܐ ܕܒܪܢܫܐ، ܓܘ ܓܓܠ̈ܐ ܡܫܚܠܦ̈ܐ في مختلف المجالات، ܘܦܪܝܫܐܝܬ ܐܦ ܓܘ ܕܐܢܝ ܓܓܠ̈ܐ ܕܐܕܝܘܡ ܝܘܡܐ ܐܚܢܢ ܗܡܙܡܚ ܒܘܬ ܕܝܗܝ، ܐܢܝ ܕܝܢܐ ܝܘܕܥܐ، ܣܦܪܘܬܐ، ܡܚܪܐ. ܗܕܝܐ ܒܥܝ ܚܙܚ ܐܝܐ ܡܥܒܕܢܘܬܐ، ܐܘܐ تأثير ܡܗܓܚ ܠܗ، ܚܙܚ ܕܐܟܝ ܗܘܐ. ܐܝܢܐ ܐܢ ܝܗܒܬ ܠܢ ܦܣܣܐ ܒܬܪ ܚܕ ܡܢܝܚܬܐ ܟܪܝܬܐ. ܚܙܝܢ̈ܐ ܡܝܩܪ̈ܐ، ܦܠܛܚ ܠܚܕ ܦܨܘܠܐ ܟܪܝܐ ܘܒܬܪ ܗܕܟ ܡܢܕܪܫ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܚܙܝܢ̈ܐ ܡܝܩܪ̈ܐ، ܕܥܪܚ ܥܡܘܟܘܢ ܘܐܗܐ ܣܘܕܐ ܕܝܠܢܝܐ ܟܕ ܐܪܚܬܢ ܓܘܗ ܝܠܗ ܝܘܕܥܝܬܐ ܘܡܚܘܪܬܐ ܡܝܩܪܬܐ ܦܠܢܬܝܢܐ ܝܘܐܪܫ ܗܝܕܘ. ܪܒܝܬܐ ܦܠܢܬܝܢܐ، ܩܕܡ ܡܢܝܚܬܐ، ܒܘܩܪܐ ܐܘ ܣܘܕܐ ܡܘܕܥ ܠܝ إنه ܒܗܘܐ ܒܘܬ ܛܘܘܪܐ ܬܟܢܘܠܘܓܝܐ ܘܥܡܐ ܕܝܗ ܗܘܐ ܠܗ ܐܘܐ، ܐܝܐ ܦܪܣܬܐ ܕܡܨܥܝܐ ܕܐܡܝܢܘܬܐ ܟܢܘܫܝܝܬܐ، وسائل التواصل الاجتماعي، ܐܝܟ Facebook ܘYouTube ܘܫܪܟܐ. ܘܐܝܟ ܕܝܕܥܬ ܡܝܩܪܘܬܟܝ، موبايل ܝܠܗ ܒܐܝܕܐ ܕܟܠ ܚܕ ܦܪܨܘܦܐ. ܝܥܢܝ ܐܢܐ ܗܡܘܢܐ ܡܢ ܫܒܪܐ 6 ܫܢ̈ܐ ܝܢ 8 ܫܢ̈ܐ ܘܗܠ 60 ܘ70 ܫܢ̈ܐ. ܐܘܐ ܡܢܕܝ ܡܥܒܘܕܐ ܝܠܗ ܡܦܫܛܬܐ، تسهيل ܕܪܒܐ ܡܢ ܓܓܠܐ ܕܚܝܘܬܐ، ܡܢܕܝ ܕܝܠܗ ܛܒܐ، ܡܢܕܝ ܕܝܠܗ ܨܦܝܝ ܗܠܒܬ. ܗܪ ܕܗܝ ܥܕܢܐ، ܡܦܫܘܛܐ ܝܠܗ ܫܩܠܝܐ ܗܘܐ التعامل ܡܢ ܚܕܟܡܐ مجالات ܐܝܟ ܕܝܠܗ ܝܘܕܥܐ، إعلام، ܓܠܝܘܢܘܬܐ، صحافة، ܣܦܪܘܬܐ، الأدب، ܡܪܕܘܬܐ، ܡܚܪܐ، ܕܐܟܝ ܚܕ ܝܬܝܒܐ ܒܫܘܦܐ ܡܨܐ ܟܬܒ ܚܕ ܡܢܕܝ ܘܦܪܣ ܠܗ ܘܡܩܪܒ ܓܢܗ ܦܝܫܠܗ ܓܠܝܘܢܝܐ، صحفي، ܝܢ ܦܝܫܠܗ ܟܬܘܒܐ، كاتب، ܝܢ ܦܝܫܠܗ ܡܚܘܪܐ. ܐܝܐ ܦܪܣܬܐ ܕܐܢܝ ܡܨܥܝ̈ܐ، ܕܐܢܝ وسائل التواصل الاجتماعي، ܟܡܐ ܝܠܗ ܡܥܒܕܢܘܬܐ ܕܝܗܝ ܥܠ ܚܝܘܬܐ ܒܪܢܫܝܬܐ ܓܘܢܐܝܬ ܘܥܠ ܕܐܢܝ ܓܓܠܐ ܕܝܘܕܥܐ ܘܡܚܪܘܬܐ ܚܘܫ ܐܡܪܚ ܕܝܠܢܐܝܬ، ܐܝܓܗ ܐܢ ܗܘܝ ܡܪܝܡܢ̈ܐ ܝܢ ܡܣܝܡܢ̈ܐ، سلبية أو إيجابية؟ ܐܚܪܢܐ ܐܚܢܝ ܡܨܚ ܐܡܪܚ، ܝܥܢܝ ܐܘ ܗܘܝܐ ܝܠܗ ܡܐܟ سلاح ذو حدين. ܐܝܬܠܗ، ܝܥܢܝ، إيجابي ܘܐܝܬܠܗ سلبي. ܫܒܩܐ ܝܠܗ ܪܒܐ ܐܢܫ̈ܐ ܐܬܘܝ ܟܬܒܝ، ܥܒܕܝ copy paste، نقل، ܦܐܫ، اقتباس. ܦܐܫ إعلامي ܘܝܥܢܝ خلاص بعد ܦܐܫ ܡܢܕܝ ܪܒܐ ܣܢܝܝ ܝܥܢܝ. ܣܢܝܝ، ܪܒܐ ܣܢܝܝ، لأنه ܘܠܝܬ ܠܗ ܐܘ، مثلا ܠܐ ܗܘܐ ܠܗ علاقة نهائيا، مثلا ܠܐ بشعر، ܠܐ بإعلام، ܠܐ ܒܐܢܐ ܫܘܠܢ̈ܐ ܕܡܨܐ ܐܢܫܐ، ܝܥܢܝ، ܦܪܣ ܠܗ ܘܫܪܫܐ ܕܝܗ ܝܠܗ، أصل ܕܝܗ موهبة، ܡܘܗܒܬܐ. أكيد، 100%. ܦܐ ܐܘ ܡܢܕܝ أكيد سلبي ܝܠܗ، لأنه ܦܝܫܠܗ ܪܒܐ ܡܚܘܪ̈ܐ ܘܪܒܐ، ܝܥܢܝ، ܡܐܟ ܕܐܡܪܚ صحفيين، إعلاميين، ܘܪܒܐ ܡܢܝܗܝ، ܝܥܢܝ، ܐܝܬܠܗܝ أخطاء إملائية ܘܐܝܬܠܗܝ أخطاء ܪܒܐ، ܝܥܢܝ، ܠܐ ܡܨܚ ܡܬܚܪܚ ܠܗ، ܠܝܬ ܠܗ ܫܘ علاقة بإعلام. ܦܐ ܐܘ طبعا جانب سلبي ܝܠܗ. ܒܣ ܐܘ ܡܢܕܝ ܕإيجابي إنه ܐܢܫ̈ܐ ܐܝܬܠܗܝ، ܝܥܢܝ، مقدرة وقابلية وإمكانية كتابة، ܟܐ ܡܨܝ ܟܬܒܝ ܘܡܨܝ ܦܪܣܝ. ܘܐܝܬ ܪܒܐ ܡܚܘܪ̈ܐ ܘܠܐ، ܝܥܢܝ، ܥܒܕܐ ܠܗ طبع كتب، ܐܝܬܠܗܝ كتب مطبوعة، ܒܠܟܐ ܫܒܥܐ منجزات مثلا، منجز مطبوع. ܒܣ ܗܘ ܠܝܬ ܠܗ علاقة بكتابة شعر. ܐܟܐ ܐܬܝܐ ܝܠܗ، ܝܥܢܝ، دور ܕنقابات مثلا واتحادات، اتحاد نقابة الصحفيين ܝܠܗ، اتحاد الأدباء، ܐܢܝ دور ܕܝܗ ܒܡܘ ܒܥܒܕܝ، ܝܥܢܝ رقابة، ܝܢ ܦܣܣܐ، موافقات، ܝܢ ܕܐܟܝ، ܝܥܢܝ ܡܢܗܪܬ، ܝܥܢܝ ܡܢܗܪܬ ܗܘܐ ܠܢ ܡܝܩܪܘܬܟ ܒܘܬ دور ܕܝܗ، ܡܘ ܒܥܒܕܝ؟ مثلا ܐܘ ܕܐܝܬܠܗ ܐܢܐ منجزات ܕܟܬܝܒܐ، ܠܐ ܡܨܐ ܫܩܠ هوية اتحاد الأدباء. ܐܘ ܩܕܡ ܢܒܠܐ ܠܡܛܒܥܬܐ ܛܒܥ ܠܗ ܓܪܓ نقابة ܝܢ ܐܘ ܚܘܝܕܐ اتحاد ܡܥܢܝ ܗܘܝ ܝܗܒܠܗ ܦܣܣܐ، ܗܘܝ ܚܙܝ ܠܗ، فحيص ܠܗ. ܠܐ ܝܠܗ ܗܕܟܐ؟ ܗܕܝܐ ܐܢܝ ܠܐ ܡܨܝ ܥܒܕܝ ܗܘ ܡܢܕܝ، ܝܥܢܝ ܠܝܬ ܠܗ ܗܕܟܐ دور. ܒܣ ܐܢ ܒܥܝ ܫܩܠܝ هوية ܡܢ اتحاد الأدباء ܐܘ نقابة الصحفيين ܠܐ ܡܨܝ، لأن ܐܝܬ لجان خاصة ܝܬܒܝ ܘܝܩܪܝ ܡܘܕܝ ܟܬܝܒܐ، ܘܓܪܓ ܐܢܐ لجان ܗܘܝ، ܝܥܢܝ، ܠܐ ܒܣ ܚܕ ܐܢܫܐ ܬܪܝ، ܝܗܘܝ مجموعة أشخاص، ܬܗܘܝ ܐܢܝ ܩܒܠܝ ܘܚܙܝ ܠܗ ܐܢ مناسبين ܕܝܗܒܝ ܠܗ ܐܝܐ هوية ܬܗܘܝ، ܝܥܢܝ، ܘܠܐ ܬܗܘܝܐ ܗܕܟܐ. ܗܐ، ܓܪܓ ܗܘܝܐ ܗܕܟܐ، وإلا، ܝܥܢܝ، ܬܗܘܝܐ ساحة مفتوحة، ܐܝܬ ܠܗ ܟܠܗ، ܟܠ من هب ودب. ܐܬܐ ܟܬܒ ܚܕ ܡܢܕܝ ܐܘ نقل، ܘܐܢܐ ܚܙܝܬܢ ܪܒܐ ܥܒܕܝ copy paste، ܝܥܢܝ خبر ܫܩܠܝ ܠܗ ܡܢ ܚܕ موقع ܐܘ ܚܕ وكالة، ܥܒܕܝ ܠܗ copy ܘܚܕ ܚܕ ܓܗܐ ܐܦ عنوان ܠܐ ܡܫܚܠܦܝ ܠܗ. ܚܕ ܓܗܐ ܐܦ عنوان ܠܐ ܡܫܚܠܦܝ ܠܗ. ܦܐ ܠܐܟܐ ܐܘ وكالة ܒܚܕ ܫܘܦܐ ܠܝܫ ܡܨܐ ܓܘܓ ܘܠܐ ܦܐܫ ܒܘܫ ܨܦܝܝ، لأنه ܐܘ ܠܐ ܝܠܗ ܟܡܐ ܟܘܚܐ ܓܢܗ ܘܠܐ ܟܬܒܐ. ܡܘܗܒܬܐ، أساس الموهبة. ܦܐ ܓܪܓ ܗܘܐ ܠܗ، ܝܥܢܝ، ܡܘܗܒܬܐ ܘܗܘܐ ܠܗ ܐܘ صقل ܐܝܐ موهبة ܕܡܨܐ، ܝܥܢܝ، ܦܐܫ ܕܘܙ صحفي ܐܘ كاتب ܐܘ ܟܡ ܬܗܘܐ ܠوسائل التواصل الاجتماعي. ܪܒܐ ܨܦܝܝ. ܢܘܩܙ̈ܐ ܡܣܝܡܢ̈ܐ إيجابية. ܗܪ ܒܗܘܐ ܚܫܒܢ ܣܒܒ ܡܝܩܪܘܬܟ ܐܡܪܚ ܝܠܗ سلاح ذو حدين. ܗܕܝܐ ܡܘܢܗܪܚ ܒܘܬ سلبيات. ܐܝܬ ܡܢܕܝܢ̈ܐ إيجابية ܚܫܒܢ؟ إيجابية ܡܨܐ ܐܢܫܐ ܕܝܗ ܗܘܐ ܬܝܒܐ ܘܒܠܟܐ ܓܘ ܚܕ ܝܘܡܐ ܩܪܐ ܪܒܐ مقالات. ܘܐܬܝ تليفون ܕܝܘܟ ܓܘ ܐܝܕܘܟ. اطلاع ܠܪܒܐ مقالات، ܬܗܘܐ ܠܘܟ ثقافة، ܡܨܬ ܟܬܒܬ. ܝܥܢܝ لازم ܗܘܐ، ܝܥܢܝ، ܠܐ شرط ܐܙܠܬ ܙܒܢܬ ܚܕ ܟܬܒܐ، ولو طبعا ܐܢܐ أفضل ܟܬܒܐ ܗܘܐ، ܝܥܢܝ، ܡܢ ورقة، ورقي ܗܘܐ ܒܘܫ ܨܦܝܝ، ܒܫ ܚܙܝܢ، ܝܥܢܝ، ܐܝܬ ܠܗ قيمة. ܒܣ مع هذا ܡܨܐ ܐܢܫܐ، ܝܥܢܝ، ܩܪܐ ܘܝܛܠܥ ܓܘ ܚܕ ܝܘܡܐ ܪܒܐ ܩܪܝܐ، ܚܕ ܚܕ ܓܗܐ ܠܐ ܪܫܚ ܓܢܢ، ܝܗܒܚ ܩܪܝܐ ܪܒܐ مقالات ثقافية ܐܘ قصص ܐܘ روايات التليفون. ܦܐ ܐܘܐ ܡܢܕܝ طبعا، ܝܥܢܝ، ܚܕ ܡܢܕܝ ܡܨܚ ܥܒܕܚ ܠܗ، ܝܥܢܝ، إيجابي بالنسبة ܠܢ ܘܡܨܚ ܡܬܓܒܪܚ ܓܢܢ ܒܘܫ ܨܦܝܝ ܗܘܚ، ܝܥܢܝ. ܪܒܐ ܨܦܝܝ. ܘܐܘܐ ܢܘܩܙܐ ܕܡܘܕܟܪܚ ܡܝܩܪܘܬܟ ܕܐܡܪܐ ܝܘܬ إنه ܡܝܩܪܘܬܟ تفضلين ܗܘܐ، ܝܥܢܝ، ܟܬܒܐ ܛܪܦܝܐ، ܛܪܦܐ. ܐܘܐ ܡܥܒܘܕܐ ܝܠܗ ܚܕ ܠܘ ܐܚܪܢܐ، ܐܢܐ ܐܝܓܗ ܕܗܘܝ ܐܪܚܝ ܓܘ ܕܐܘܐ ܚܩܠܐ ܕܓܠܝܘܢܘܬܐ، ܝܘܕܥܐ، ܣܦܪܘܬܐ، ܝܢ ܒܩܪܢ ܩܐܠܝܗܝ، إنه ܐܕܝܘܡ ܝܘܡܐ ܓܠܝܘܢܘܬܐ ܘܐܦ ܣܦܪܘܬܐ ܐܠܟܬܪܘܢܝܬܐ، الإلكترونية، ܩܪܡܐ ܝܠܗ ܩܐ ܓܠܝܘܢܘܬܐ ܛܪܦܝܬܐ ܘܟܬܒ̈ܐ ܛܪܦܝܐ، ܠܝܫ ܝܠܗ ܗܘ ܙܒܢܐ ܕܩܪܚ ܗܘܐ دواوين، ܝܢ ܡܓܠܐ، ܝܢ ܣܦܪ ܙܒܢܐ ܕورقة، ܐܕܝܘܡ ܝܘܡܐ ܟܠܗ إلكتروني ܝܠܗ. إلكتروني ܝܠܗ، ܘܝܢܐ ܚܠܐ زمن السرعة ܡܐܟ ܕܐܡܪܚ، زمن السرعة ܐܦ ܓܘ ܕܐܘܐ، ܐܦ ܓܘ ܕܐܘܐ ܡܢܕܝ ܐܝܬܢ ܡܢܕܝܢ̈ܐ إيجابية ܘܐܝܬ ܡܢܕܝܢ̈ܐ سلبية ܒܚܫܒܬܟ؟ أكيد، ܓܪܓ ܐܢܐ ܘܐܬܝ ܘܟܠ ܐܢ ܐܢܫ̈ܐ ܕܝܕܥܝ، ܝܥܢܝ، ܐܝܐ ܕܘܙ ܝܠܗ ܘܓܠܛܐ ܝܠܗ، ܓܪܓ، ܝܥܢܝ، ܥܒܕܚ تشجيع على القراءة الورقية. ܕܥܪܚ ܠܕܐܝܐ ܩܪܝܬܐ ܕورقة، ܝܥܢܝ. ܐܢ ܐܝ ܚܫܒܢ ܒܘܫ ܨܦܝܝ ܝܠܗ ܘܒܘܫ، ܝܥܢܝ، ܐܦ ܕܗܘܐ ܠܗ ܥܕܢܐ ܡܨܐ ܩܪܐ، ܝܥܢܝ، ܕܘܙ كتاب كصديق ܝܠܗ، ܝܥܢܝ. ܪܒܐ ܨܦܝܝ. ܐܚܢܢ ܫܠܡܢ ܘܐܝܩܪܢ ܩܐ ܟܠ ܚܕ ܒܪܘܝܐ، ܩܐ ܟܠ ܚܕ مبدع، ܩܐ ܟܠ ܚܕ ܕܐܝܬ ܠܗ ܡܘܗܒܬܐ، موهوب، ܐܢ ܝܠܗ ܓܘ ܝܘܕܥܐ، إعلام، ܐܢ ܝܠܗ ܓܘ ܣܦܪܘܬܐ، ܓܘ ܡܚܪܘܬܐ، ܓܘ شعر. ܗܪ ܕܗܝ ܥܕܢܐ ܫܪܪܐ ܝܠܗ إنه ܐܘܐ ܛܘܪܐ ܬܟܢܘܠܘܓܝܐ ܕܗܘܐ ܠܗ ܘܦܪܣܬܐ ܕمواقع التواصل الاجتماعي ܒܝܗܒܐ ܝܠܗ ܦܪܣܬ ܩܐ ܚܕܟܡܐ ܦܪ̈ܨܘܦܐ ܕܡܚܙܝ ܡܩܪܘܒܝ ܓܢܝܗܝ ܐܝܟ ܡܚܘܪ̈ܐ ܝܢ ܟܬܘܒ̈ܐ ܝܢ ܝܘܕܥܝ̈ܐ، ܒܥܕܢܐ ܕܐܢܝ ܠܝܬ ܠܗܘܢ، ܝܥܢܝ ܠܝܬ ܠܗܘܢ ܐܣܐ، أساس، ܠܝܬ ܠܗܘܢ ܡܘܗܒܬܐ. ܘܡܢܝܢܐ ܦܝܫ ܠܗ ܪܒܐ، ܐܢܐ ܐܝܐ ܫܪܪܐ ܝܠܗ ܘܒܐܡܪܢܗ، ܡܢܝܢܐ ܦܝܫ ܠܗ ܪܒܐ. ܐܘܐ ܡܢܕܝ ܡܕܟܘܪܐ ܝܠܗ ܒܚܕ ܛܘܦܣܐ. ܓܘ ܫܢܬܐ ܕ90، ܝܥܢܝ ܐܚܢܢ ܐܝܟ ܒܢܝ̈ ܐܬܪܐ ܕܒܝܬ ܢܗܪܝܢ ܕܥܝܪܩ، ܓܘ ܚܩܠܐ ܕܐܡܢܐ، الفن، وتحديداً ܙܡܪܐ، ܘܐܝܟ ܙܡܪ̈ܐ ܥܝܪ̈ܩܝܐ ܒܠܫܢܐ ܥܪܒܝܐ، ܓܘ ܝܘܒܠܐ ܕ70 ܘ80، جيل السبعينات والثمانينات، ܐܝܬܠܢ ܫܡܢ̈ܐ ܝܕܝܥ̈ܐ، ܝܥܢܝ ܝܐܣ ܚܕܪ ܝܗܘܐ، ܣܥܕܘܢ ܓܒܪ ܝܗܘܐ، ܚܡܝܕ ܡܢܨܘܪ ܝܗܘܐ، ܦܐܨܠ ܥܘܕ ܝܗܘܐ، ܪܝܐܨ ܐܚܡܕ ܝܗܘܐ، ܘܠܐ ܒܥܝܢ ܡܢܫܢ ܐܦ ܚܕ ܡܢ ܕܐܘܐ جيل. ܐܝܩܪܢ ܩܐ ܟܠܗ ܐܢ ܕܝܢܐ ܨܚܝ، ܐܠܗܐ ܝܗܒܠܗܘܢ ܚܝ̈ܐ ܝܪ̈ܝܟܐ ܘܐܠܗܐ ܡܪܚܡ ܠܗܘܢ ܐܢ ܕܝܢܐ ܡܘܢܝܚ̈ܐ. ܒܫܢܬܐ ܕ90 ܦܠܛ ܗܘܐ ܠܗ ܚܕ ܦܪܣ ܚܙܘܐ، ܦܪܣ ܚܙܘܐ ܕܥܠܝܡ̈ܐ، تلفزيون الشباب، ܠܐ ܒܥܝܢ ܪܒܐ ܥܒܪܢ ܓܘ ܕܠܝܬܐ. ܝܗܒܐ ܠܗ ܪܒܐ ܦܪܣܬ ܩܐ ܥܠܝܡ̈ܐ، ܗܪ ܐܝܟ ܕܗܕܝܐ ܒܐܡܪܢ ܐܝܐ ܦܪܣܬ ܕتواصل اجتماعي. ܦܠܛܝ ܗܘܘ ܥܣܪ̈ܝܐ ܕܙܡܪ̈ܐ ܥܠܝܡ̈ܐ ܓܘ ܝܪܚܐ، ܐܝܢܐ ܠܐ ܡܩܪܒܝ ܗܘܘ ܗܘ ܐܡܢܐ ܒܣܝܡܐ، ܗܘ ܐܡܢܐ ܝܩܘܪܐ. ܩܐ ܒܘܬ ܗܕܟܐ ܚܕ مصعد ܝܘܕܥܐ، وسيلة إعلامية، ܬܦܩ ܠܗ ܒܚܕ ܡܢ ܕܐܢܝ ܙܡܪ̈ܐ ܥܬܝܩ̈ܐ، ܡܫܡܗ̈ܐ. ܐܡܝܪܗ ܚܙܚ ܠܐ ܒܚܙܝܐ ܠܘܟܘܢ ܐܚܬܘܢ ܓܘ ܙܡܪ̈ܝܬܐ ܚܕܬ̈ܐ، ܐܚܬܘܢ ܝܬܝܒ̈ܐ ܓܘ ܒܝܬܐ. ܡܘܕܝ ܡܓܘܒ ܠܗ ܩܐܠܗ؟ ܐܡܝܪܗ ܐܚܢܢ ܐܢ ܫܢ̈ܐ، ܝܥܢܝ ܡܢܕܝ 70، 80، ܝܘܚ ܗܘܐ ܐܪܒܥܐ ܚܡܫܐ ܙܡܪ̈ܐ، ܙܡܪܚ ܗܘܐ ܘܥܡܐ ܥܝܪܩܝܐ ܡܚܝ ܗܘܐ ܟܦܐ. ܐܕܝܘܡ ܝܘܡܐ ܟܠܗ ܥܡܐ ܥܝܪܩܝܐ ܕܘܠܗ ܙܡܪܐ ܘܐܚܢܢ ܕܘܟ ܝܬܝܒ̈ܐ ܓܘ ܒܝܬܐ ܡܚܝܐ ܟܦܐ. ܦܡܕܟܘܪܐ ܝܠܗ، ܡܕܟܘܪܐ ܝܠܗ ܒܐܗܐ ܛܘܦܣܐ، ܒܐܗܐ مثال. ܪܒܐ ܨܦܝܝ، ܡܝܩܪܬܐ ܦܠܢܬܝܢܐ، ܐܝܓܗ ܕܡܝܩܪܘܬܟ ܟܬܒܬ ܚܕܐ ܡܫܘܚܬܐ. ܐܢܐ ܩܕܡ ܥܕܢܐ ܩܡ ܒܩܪܢ ܗܘܐ ܠܗ ܩܐ ܚܕ ܡܚܘܪܐ ܡܝܩܪܐ، ܝܗܘܐ دكتور ܒܗܢܡ ܥܛܐܠܠܗ. ܝܥܢܝ ܡܢ ܕܐܟܝ ܝܠܗ ܕܐܢܬ ܡܚܝܬ ܠܬܪܥܐ ܕܡܫܘܚܬܐ، ܝܢ ܡܫܘܚܬܐ ܡܚܝܐ ܠܬܪܥܟܝ؟ ܝܥܢܝ ܟܬܒܬ ܒܥܕܢܐ ܕܣܢܝܩܘܬܐ، ܦܝܫ ܠܟܝ ܩܪܝܬܐ ܕܡܫܘܬܦܬ ܓܘ ܚܕ ܪܡܫܐ ܡܚܪܝܐ ܝܢ ܥܕܥܐܕܐ، مهرجان، ܝܢ ܠܐ، ܐܢܬܝ ܗܪ ܒܪܝܫܐ ܐܬܐ ܠܗ ܚܕ ܪܥܝܢܐ، ܚܕ ܬܚܡܢܬܐ، وحي شعري، ܒܥܝܬ ܟܬܒܬ ܠܗ؟ ܝܥܢܝ ܣܗܡܐ ܙܘܕܐ ܟܕ ܗܘܝܢ ܣܢܝܩܬܐ ܟܬܒܢ، ܝܥܢܝ ܚܕ ܡܢܕܝ، ܟܕ ܐܝ ܡܚܝܐ ܠܬܪܥܝ، ܡܐܟ ܕܐܡܪܐ، ܐܝ ܡܚܝܐ ܠܬܪܥܝ ܘܫܒܩܐ ܠܝ ܟܬܒܢ. ܚܕ ܚܕ ܓܗܐ ܩܪܝܢ ܚܕ كلمة، ܚܕ ܚܒܪܐ ܩܪܝܢ ܡܨܝܢ ܟܬܒܢ ܐܠܗ قصيدة. ܐܝܢܐ ܚܕ ܚܕ ܓܗܐ ܝܢ ܐܢܫ̈ܐ ܣܢܩܝ ܗܘܐ ܚܕ مهرجانات وطنية أو قومية، ܡܨܝܢ ܟܬܒܢ، ܝܥܢܝ ܒܘܬ ܗܕܟܐ ܡܢܕܝ ܟܬܒܬܢ، مثلا ܒܘܬ ܣܡܝܠ ܘܒܘܬ ܗܕܟܐ ܡܢܕܝܢ̈ܐ، ܐܝܬ ܗܘܐ مهرجانات خاصة ܒܥܕܢܐ ܕܝܗ ܘܟܬܒܬܢ ܝܥܢܝ. ܐܝܢܐ ܐܢܐ ܪܒܐ ܚܢܟܝ ܝܠܗ، ܝܥܢܝ ܪܒܐ، ܠܐ ܝܠܗ ܪܒܐ ܙܘܕܐ ܡܐܟ ܕܟܬܒܢ. ܘܠܐ، ܠܐ ܡܢܗܪܚ ܩܐ ܕܝܢ إنه مجالات، ܝܥܢܝ ܡܘܫܚܬܚ ܕܝܗ ܓܘܗ ܝܠܗ، ܝܥܢܝ ܝܠܗ ܒܘܬ عاطفة، ܒܘܬ حب، ܝܢ ܐܬܪܝܐ، ܝܥܢܝ وطنية، ܝܢ ܐܘܡܬܢܝܐ، ܝܢ ܓܘܢܝܐ عامة، ܣܗܡܐ ܙܘܕܐ ܓܘ ܕܐܢܝ. ܟܬܒܢ ܒܘܬ وطن، ܟܬܒܢ ܒܘܬ أم، ܒܘܬ أب، ܟܬܒܬܢ ܒܘܬ صديق، ܟܬܒܬܢ ܒܘܬ عاطفة، ܟܬܒܬܢ. ܐܢܫܝܐ، إنسانية، وجدانية. وجدانية ܝܠܗ ܟܠܗ. ܟܬܒܬܢ ܒܘܬ، ܝܥܢܝ، وطن ܪܒܐ ܐܝܬ ܠܝ ܒܘܬ وطن ܟܬܒܬܐ، ܒܘܬ أم، ܟܬܒܢ ܟܠܗ عاطفة، حب، ܟܬܒܢ. ܪܒܐ ܨܦܝܝ. ܐܬܐ ܠܗ ܠܒܠܝ ܕܐܝܐ ܡܢܕܪܫ، ܐܢܐ ܬܪܝ ܟܘܢܫ̈ܐ ܕܡܘܫܚܬܐ، مجاميع شعرية ܕܡܝܩܪܘܬܟ ܐܡܪܚ ܗܘ ܩܕܡܝܐ ܝܗܘܐ ܫܡܗ، ܝܥܢܝ ܐܢ ܠܐ ܝܘܢ ܓܠܝܛܐ، مطري الموعود. مطري الموعود. ܪܒܐ ܨܦܝܝ. ܘܬܪܝ ܐܡܪܚ سيد الحزن. سيد الحزن. ܗܝܓܗ ܐܚܢܢ ܥܝܪܩܝ̈ܐ ܓܡܝܪ̈ܐ ܝܘܚ ܒܚܫܐ. ܝܥܢܝ ܐܘ ܟܪܝܘܬܐ ܚܫܐ ܐܡܪܚ، ܚܫܐ ܝܠܗ ألم، ܝܥܢܝ ܚܫܐ ܝܠܗ ܚܕ ܣܗܡܐ ܡܢ ܚܝܘܬܢ. ܐܦܢ ܐܚܢܝ ܝܘܚ ܚܕ ܥܡܐ ܒܪܘܝܐ، ܚܕ ܥܡܐ ܡܚܒܢܐ ܕܚܝ̈ܐ، ܒܥܐ ܚܕܐ. ܦܟܠܐ ܠܝ ܟܣ ܕܐܝܐ سيد الحزن. ܡܚܘܒܐ ܕܩܐ، ܝܥܢܝ ܡܢܗܪܬ سيد الحزن، ܐܢܐ ܐܟܐ ܝܥܢܝ ܘܡܐ ܛܥܡܐ ܫܦܝܪ ܐܢ ܩܪܝܬ ܠܢ ܚܕ ܡܫܘܚܬܐ ܡܢ ܕܝܗ. ܝܥܢܝ ܚܕ ܡܢܗܪܬܐ ܩܡ ܩܪܐ ܠܟܝ ܒܐܘܐ ܫܡܐ ܐܘ ܐܢ ܝܠܗ ܫܡܐ ܕܡܫܘܚܬܐ ܓܘܗ. ܐܘܐ ܫܡܐ ܕܡܫܘܚܬܐ ܝܠܗ، ܘܐܢܐ ܝܥܢܝ ܐܟܐ ܡܪܢ سيد الحزن ܒܘܬ ܐܬܪܢ، ܝܥܢܝ ܕܝܠܗ دائما حزين. ܝܥܢܝ ܡܕܘܩܐ ܝܠܗ ܡܢ ܕܐܝܐ ܡܢܗܪܬܐ ܒܐܡܪܐ ܠܝ ܐܢܐ ܐܚܢܢ ܥܝܪܩܝ̈ܐ. ܕܘܣܬ، ܗܐ، أكيد. ܚܕ ܣܗܡܐ ܡܢ ܚܝܢ ܝܠܗ ܚܫܐ. ܘܣܒܪܢ ܝܠܗ ܚܕܘܬܐ ܩܐ ܟܠ ܚܕ ܒܪܢܫܐ. لأنك وطني. أحبك دائما، في كل المواسم، في كل الطقوس، في السحر والغسق. أحبك في حزني، في ترفي، في آهاتي، في ضحكاتي. أحبك وسع الكون وما وراءه، بدلال الطاووس، بجمال القوس قزح، بروعة النوارس، بهدير دجلة. أحبك مع نسائم الصباح، مع تغريد البلابل، مع صوت فيروز، في حر الظهيرة، في شهر تموز. أحبك في دجى الليل، مع تنهيدة العاشقين، مع الحزانى والمتنعمين. أحبك برخاء، بسخاء، ببذخ، بكرم الطائي، بعذوبة عبارات جبران. أنا أحبك بتطرف، بصوفية، بأنانية. أحبك بكل اللغات، بشتى الأبجديات، بالعربي، بالأمازيغي، بالآشوري، بكل اللهجات والحسجات. نعم أحبك لأنك باختصار وطني. ܪܒܐ ܫܦܝܪܐ، ܒܣܡܐ ܓܢܟܝ. ܘܦܪܝܫܐܝܬ ܝܠܗ ܒܘܬ ܐܬܪܐ، ܒܘܬ وطن. ܒܣܡܐ ܓܢܟܝ ܚܝܐ. أكيد. ܡܝܩܪܘܬܟܝ، ܐܝܟ ܥܝܪܩܝܬܐ ܐܡܪܚ ܝܘܬ ܡܢ ܟܘܝܢܐ، ܝܥܢܝ ܡܢ ܚܕ مكون معين، ܝܥܢܝ ܐܝܟ ܚܕܐ ܐܬܐ، ܚܕܐ ܝܘܕܥܝܬܐ ܡܚܘܪܬܐ ܐܬܘܪܝܬܐ، ܝܥܢܝ ܡܢ ܒܢܝ̈ ܥܡܢ ܡܫܝܚܝܐ ܓܘ عراق، ܘܒܟܬܒܬ ܒܠܫܢܐ ܥܪܒܝܐ. ܐܘܐ ܚܕ ܡܢܕܝ ܟܝܢܝܐ ܝܠܗ، ܝܥܢܝ ܗܘܝܐ ܝܠܗ ܩܡ ܥܕܢܐ ܘܥܒܕܢ ܗܘܐ ܗܕܟܐ ܣܘܕܐ ܐܦ ܡܢ ܐܪ̈ܚܐ ܓܘ ܚܠܩܝ̈ܬܐ ܕܥܒܪ، إنه ܣܦܪܐ ܘܡܚܘܪܐ ܣܘܪܝܝܐ ܐܝܢܝ ܝܠܗ ܗܘ ܕܟܬܒ ܣܘܪܝܝܐ، ܝܢ ܗܘ ܕܟܬܒ ܒܣ ܣܦܪܘܬܐ ܘܡܪܕܘܬܐ ܣܘܪܝܝܬܐ. ܒܫܪܪܐ ܝܥܢܝ ܫܪܫܐ ܝܠܗ ܠܫܢܐ، ܝܥܢܝ ܠܫܢܐ ܡܨܝܬ ܐܡܪܬ ܐܘܐ ܡܘܕܝ ܝܠܗ، ܐܢ ܝܠܗ ܣܘܪܝܝܐ، ܐܢ ܟܬܒܐ ܝܠܗ ܒܥܪܒܝܐ، ܘܐܚܢܢ ܠܫܢܢ ܝܠܗ ܣܘܪܝܝܐ. ܡܝܩܪܘܬܟܝ ܟܬܒܬ ܒܠܫܢܐ ܥܪܒܝܐ. ܐܝܬܠܢ ܚܕܟܡܐ ܛܘܦܣ̈ܐ ܫܦܝܪ̈ܐ ܓܘ ܕܐܗܐ ܓܓܠܐ، ܓܘ ܕܐܗܐ مجال. ܒܫܪܪܐ ܝܗܘܐ ܐܝܟ ܟܘܟܒ̈ܐ ܠܘܓܢ̈ܐ ܓܘ ܫܡܝܐ ܕܣܦܪܘܬܐ ܡܪܕܘܬܐ. ܡܨܢ ܬܚܪܢ ܚܕ ܬܠܬܐ ܫܡܢ̈ܐ ܐܡܪܚ ܒܐܢܝ ܫܢ̈ܐ ܐܚܪ̈ܝܐ، ܩܕ ܠܐ ܡܢܫܚ ܐܢ ܒܪܘܝܐ ܐܚܪ̈ܢܐ. ܣܪܓܘܢ ܦܘܠܘܣ، ܫܟܪ ܣܝܦܘ، ܙܘܗܝܪ ܒܘܪܕܐ. ܗܕܟܐ ܩܡ ܐܡܪܢ بدون ألقاب، ܣܒܒ ܝܗܘܐ ܟܘܟܒ̈ܐ، ܝܗܘܐ نجوم. ܕܘܣܬ. ܐܠܗܐ ܡܢܝܚ ܠܗܘܢ ܓܘ ܢܘܪܐ ܘܡܠܟܘܬܐ. ܡܘܕܝ ܕܡܚܘܒܐ ܐܡܪܬ ܒܘܬ ܕܝܗܝ؟ ܐܢܐ ܫܡܢ̈ܐ ܕܩܡ ܬܚܪܬ ܠܗ، ܝܥܢܝ ܐܢܐ ܫܡܢ̈ܐ ܠܐ ܢܫܚ ܠܗ، ܘܠܐ ܡܘܢܫܝܐ، ܗܘܝ ܓܘ ܢܘܪܐ ܘܦܪܕܝܣܐ، ܘܐܚܪܝܐ ܪܒܝ زهير بردى ܩܡ ܚܕ فترة، ܩܡ ܬܪܝ ܝܪ̈ܚܐ تقريبا ܡܝܬ ܠܗ، ܐܝܢܐ ܫܘܦܐ ܕܝܗ ܠܐ ܡܨܐ ܚܕ ܫܩܠ ܠܗ، ܟܬܒܝ ܗܘܘ ܒܚܕ طريقة يعني استثنائية، ܘܐܝܬ ܗܘܐ ܠܗܝ حداثة يعني. ܠܐ ܝܗܘܐ ܟܠܝܐ ܠܚܕ ܫܘܦܐ. ܠܐ ܝܗܘܐ تقليديين. ܠܐ، ܠܐ ܝܗܘܐ تقليديين، ܐܝܬ ܗܘܐ ܠܗܝ حداثة، ܘܐܝܐ ܐܬܝܐ من الاطلاع والقراءة والاستمرارية بالكتابة. فܐܢܐ ܬܠܬܐ ܫܡܢ̈ܐ أكيد ܡܐܟ ܕܝܬ ܒܐܡܪܐ ܐܢܐ ܟܘܟܒ̈ܐ ܝܠܗ ܓܘ ܫܡܝܐ ܕܡܪܕܘܬܐ ܘܠܐ ܡܨܚ ܢܫܚ ܠܗ. ويعني ܐܢܐ من أمنيات ܕܝܝ يعني أتمنى إنه ܗܘܝ ܡܘܬܟܪܐ ܫܡܝܗܝ، مثلا ܚܕ مدرسة، ܫܡܐ ܕܚܕ ܡܢܝܗܝ، ܐܢ ܚܕ جادة، ܚܕ شارع، على الأقل ܦܝܫܐ يعني ܠܕܐܢ أجيال ܕܐܬܝܐ ܕܝܕܥܝ ܐܢܐ ܫܡܢ̈ܐ ܡܘܕܝ ܝܗܘܘ ܘܡܘܕܝ ܟܬܝܒܐ، ܡܘ ܐܝܬ ܠܗܝ منجز يعني ܕܝܠܗ ܠܐ ܒܣ على مستوى العراق، وإنما على مستوى الفكر العالمي. ܪܒܐ ܨܦܝܝ، ܝܥܢܝ ܒܪܝܢܬܐ ܝܢܐ ܡܝܩܪܬܐ، ܠܐ ܝܠܗ ܗܘܝܬܐ ܦܪܣܬ ܩܐ ܡܝܩܪܘܬܟ ܕܗܘܝܬ مطلعة، ܐܡܪܚ ܠܡܘܫܚܬܐ ܝܢ ܟܘܢܫ ܡܘܫܚܬܐ ܕܡܚܘܪܐ ܪܒܐ ܘܡܢܚܐ ܣܪܓܘܢ ܦܘܠܘܣ، ܐܝܢܐ ܚܫܒܢ ܗܘܝܬ ܩܘܪܒܐ ܡܢ ܡܚܪܐ شاكر سيفو ܘزهير بردى، ܘܐܝܬ ܗܘܐ ܠܟ اطلاع. ܐܢܐ ܚܕ ܡܢ قراء ܕܝܗܝ ܝܘܢ ܗܘܐ، شاكر سيفو، ܐܠܐ ܡܢܝܚ ܠܗ، وزهير بردى صديق ܗܘܐ، يعني صديق الوالد وصديقي أيضا، لأن ܐܚܢܝ ܓܘ اتحاد الأدباء ܝܘܚ يعني ܩܕܡܝܐ، وكأدباء سريان يعني، ܐܘ ܐܦܢ ܠܐ ܟܬܒܚ ܒܘܬ سرياني، ܐܝܢܐ ܐܝܬܠܢ ܟܬܒܬܐ بعربي، ܘܝܗܘܚ ܗܘܐ دائما ܩܘܪܒܐ، ܘܓܘ مهرجانات، ܓܘ مهرجان أكيتو، مهرجانات ܐܚܪ̈ܢܐ، ܘܐܢܝ ܫܩܝܠܐ ܗܘܐ ܫܘܦܝܗܝ يعني دائما، ܘܝܗܒܝ ܗܘܐ حاضرين، ܘܐܝܬ ܗܘܐ ܠܗ ܪܒܝ زهير ܚܕ ابتسامة دائما، ܘܐܝܬ ܗܘܐ ܠܗ تشجيع، ܝܗܒܝ ܗܘܐ تشجيع كتاب وأدباء دائما يعني الشباب وكل المستويات. فدائما ܓܪܓ ܗܘܝ ܡܘܬܟܪܐ، ܩܡ ܐܡܪܢ إنه ܓܪܓ ܡܬܚ ܠܗ ܫܡܝܗܝ ܚܕ ܡܢܕܝ ܗܘܐ، يعني ܚܕ صرح حضاري، لأنه ܐܢܐ ܕܝܢ ܝܠܗ ܘܫܡܢ̈ܐ، يعني ܓܪܓ ܦܝܫܝ ܡܘܬܟܪܐ دائما. ܪܒܐ ܕܘܙ ܝܬ. ܘܗܕܟܐ ܦܪ̈ܨܘܦܐ ܫܡܢܝܗܝ ܒܐܡܝܢܘܬܐ ܦܝܫܝ ܕܟܝܪ̈ܐ ܒܒܪܘܝܘܬܐ، بإبداع ܕܝܗܝ، ܘܕܟܪܬܢ ܩܐ ܕܝܗܝ ܗܕܝܐ ܝܠܗ ܚܕ ܛܘܦܣܐ. ܠܐ ܗܘܝܐ ܚܕ ܦܪܣܬ ܕܗܡܙܡܚ ܒܘܬ ܣܦܪܘܬܐ ܘܡܚܪܘܬܐ ܐܢ ܠܐ ܦܝܫܝ ܕܟܝܪ̈ܐ. ܕܟܪܝܗܝ ܝܠܗ ܡܬܘܡܝܐ ܓܘ ܠܒܘ̈ܬܐ ܕܥܡܢ، ܣܒܒ ܥܒܝܪ̈ܐ ܝܢܐ ܓܘ ܣܦܪܐ ܕܚܝܘܬܐ ܘܓܘ ܣܦܪܐ ܕܣܦܪܘܬܐ ܘܡܪܕܘܬܐ. ܪܒܐ ܨܦܝܝ. ܐܝܟ ܡܚܘܪܬܐ، ܘܐܚܢܢ ܕܟܪܢ ܚܕܟܡܐ ܫܡܢ̈ܐ، ܒܪܝܢܬܐ ܝܠܗ ܕܕܟܪܚ ܚܕܟܡܐ ܫܡܢ̈ܐ ܐܚܪ̈ܢܐ، ܐܝܬ ܚܕ ܛܘܦܣܐ ܥܠܝܐ ܩܐ ܡܝܩܪܘܬܟ، ܝܥܢܝ ܐܡܪܝ مثل أعلى، ܝܢ ܚܕ ܡܥܒܕܢܘܬܐ، تأثر ܗܘܝܐ ܝܠܗ ܡܢ ܡܝܩܪܘܬܟ ܒܚܕ ܡܢ ܡܚܘܪ̈ܐ ܝܕܝܥ̈ܐ؟ ܐܚܪܢܐ ܐܢܐ، ܝܥܢܝ، ܟܡܐ ܕܬܟܪܢ ܐܢܐ ܙܥܘܪܬܐ ܩܪܝܢ ܗܘܐ ܠܓܒܪܢ، خليل جبران، ܒܒܝ ܐܝܬ ܗܘܐ ܠܗ ܪܒܐ كتب، فرابا ܝܘܢ متأثرة بكتابة ܕܝܗ، بنوع الكتابة، بطريقة الكتابة ܕܝܗ، أسلوب ܕܝܗ المميز، ܘܚܫܒܢ ܠܐ ܦܐܫ، ܝܥܢܝ، ܚܕ ܓܗܐ ܚܕ مكرر، ܠܐ ܢܚܫܒ ܚܕ ܣܦܪܐ ܘܡܚܘܪܐ ܫܒܝܩܐ ܝܠܗ ܫܘܦܐ، ܘܗܠ ܗܕܝܐ. ܘܐܝܬ ܠܗ ܪܒܐ ܙܡܪ̈ܝܬܐ ܕفيروز ܙܡܪܬ ܠܗ ܡܢ، ܝܥܢܝ، ܗܘ كتابات ܕܝܗ، شعر ܕܝܗ. ܪܒܐ ܨܦܝܝ. ܓܘ ܬܪܝ ܬܠܬܐ ܡܢܗܪܝܬ̈ܐ ܐܚܪ̈ܝܐ، ܒܐܢܝ 5 دقايق ܐܚܪ̈ܝܐ ܡܝܩܪܘܬܟ، ܬܪܝ ܓܗ̈ܐ ܕܟܪܚ، ܚܕ ܓܗܐ ܒܠܫܢܐ ܥܪܒܝܐ الوالد ܘܚܕ ܓܗܐ ܒܣܘܪܬ ܒܒܝ. ܘܐܢܐ ܟܣܠܝ ܠܐ ܝܠܗ ܟܝܢܝܬܐ ܕܚܬܡܢ ܐܗܐ ܚܠܩܬܐ، ܝܥܢܝ ܠܐ ܝܠܗ طبيعي، ܘܠܐ ܡܝܬܝܢ بحث، ܘܠܐ ܡܩܪܘܒܢ ܚܕ ܫܠܡܐ ܕܐܝܩܪܐ ܘܚܕ ܡܚܒܬܐ ܓܘܪܬܐ ܩܐ ܒܒܐ ܕܡܝܩܪܘܬܟ، ܗܘ ܕܝܠܗ ܣܦܪܐ ܘܟܬܘܒܐ ܝܕܝܥܐ ܕܐܢܐ ܦܪܨܘܦܐܝܬ ܝܠܝܦܢ ܡܢܗ، ܪܒܝ ܝܘܐܪܫ ܗܝܕܘ. أكيد. ܟܠ ܫܠܡܢ ܘܐܝܩܪܢ ܩܐ ܕܝܗ. ܐܦܢ ܝܘܕܥܐ ܘܐܦ ܡܚܪܘܬܐ ܝܠܗ ܡܘܗܒܬܐ، موهبة، ܐܝܢܐ ܓܘܢܐܝܬ ܓܘ ܚܝܘܬܟ، ܓܘ ܦܘܠܚܢܟ، ܡܘܕܝ ܕܫܩܠܬܐ ܡܢ ܒܒܐ ܕܡܝܩܪܘܬܟ ܪܒܝ ܝܘܐܪܫ ܗܝܕܘ؟ ܐܢܐ، ܝܥܢܝ، ܕܘܙܘܬܐ ܫܩܠܬܢ ܪܒܐ، ܝܥܢܝ، ܘܐܢܐ ܠܐ ܗܘܝܢ ܗܘܐ ܡܛܝܬܐ ܕܝܢ ܡܛܝܬܐ ܐܢܐ ܐܕܝܘܡ، ܐܢ ܠܐ ܗܘܝܢ ܗܘܐ ܫܩܠܬܐ ܪܒܐ ܡܢ، ܝܥܢܝ، ܐܡܪܚ، كتابة، حب الكتابة والتثقيف والمطالعة، ܐܦ إحساسي بالكتابة وأسلوب ܕܝܝ، ܝܥܢܝ، ܪܒܐ متأثرة طبعا، لأنه هي ذات بيئة ܐܝܬܠܗ، ܝܥܢܝ، عامل مساعد ܝܠܗ. ܦܚܠܬܐ ܪܒܐ ܡܦܠܘܚܐ عربي، لأنه ܫܘܠܢ ܟܠܗ ܗܘܐ ܠܗ ܟܠܗ ܓܘ وزارات ܬܚܡܢܬܐ ܩܕ ܡܛܝܐ ܩܐ ܚܙܝܢ̈ܐ ܚܒܝܒ̈ܐ، ܠܫܢܢ ܒܣܝܡܐ ܝܠܗ ܒܗܡܙܡܚ ܒܝܗ، ܐܦ ܟܝܢܝܬܐ ܝܠܗ ܒܗܡܙܡܚ ܒܠܫܢ̈ܐ ܐܚܪ̈ܢܐ، ܝܠܗ وسيلة إيصال فكرة. ܘܐܢܐ، ܝܥܢܝ، ܐܢ ܡܨܝܢ ܩܪܝܢ إهداء ܕܝܝ، لأن ܥܒܕܬܢ إهداء. ܡܐ ܛܒ ܡܐ ܫܦܝܪ، ܦܩܕ. مجموعة ܕܝܝ ܩܕܡܝܬܐ ܥܒܕܬܢ إهداء ܪܒܝ ܝܘܐܪܫ ܗܝܕܘ، ܒܒܝ. إلى من علمني كيف أرسم بالكلمات، وكيف أنسق ألوان العبارات، وكيف أغرف عبق الحروف لتتوهج أوراقي البيضاء، إلى من وهبني بحرا من الأحاسيس وفضاء من الإنسانية، وكونا بأكمله من الأناقة والذوق. إلى أبي الغالي أهدي كتابي المتواضع بين يديه، وأتمنى أن يليق بكل ما قدمه لي من عطاء باذخ وجميل. ܒܣܡܐ ܓܢܟܝ ܚܝܬ. ܐܘܐ ܚܕ ܡܢܕܝ ܝܥܢܝ ܪܒܐ، ܝܥܢܝ نقطة في بحر. ܪܒܐ ܚܫܝܚܐ ܝܠܗ ܩܐ ܡܩܪܒܬܐ ܕܟܠ ܫܘܟܢܐ ܩܐ ܕܝܗ، ܘܡܢܕܪܫ ܕܥܪܢ ܘܐܡܪܢ ܫܠܡܝ ܘܐܝܩܪܝ ܩܡ ܝܩܪܘܬܗ ܒܗܝܒܝ ܝܘܢ ܚܙܐ ܠܗ ܐܗܐ ܚܠܩܬܐ. ܐܠܗܐ ܝܗܒܠܗ ܚܘܠܡܢܐ ܘܨܚܝܘܬܐ ܘܚܝ̈ܐ ܝܪ̈ܝܟܐ ܒܚܝܠܐ ܕܐܠܗܐ. ܩܕܡ ܚܬܡܚ ܠܗ ܐܗܐ ܚܠܩܬܐ ܘܐܗܐ ܣܘܕܐ ܕܝܗܘܐ ܒܣܝܡܐ ܒܫܪܪܐ، ܡܚܘܒܐ ܝܘܬ ܚܕ ܡܡܠܠܐ ܐܚܪܝܐ ܐܡܪܬ؟ ܩܕܡܝܐ ܒܣܝܡܐ ܪܒܐ ܠܕܐܘܐ، ܝܥܢܝ ܕܐܝܐ ܬܦܩܬܐ ܕܩܡ ܥܒܕܝܬܘܢ ܠܗ عن طريق العراقي السرياني، ܘܒܣܝܡܐ ܪܒܐ ܐܬܝ بشكل خاص. ܘܝܥܢܝ ܐܢܐ ܒܣ ܒܥܝܢ ܝܗܒܢ رسالة ܩܐ ܢܩܒܐ بالذات، ܝܥܢܝ لأنه ܐܢܐ ܫܘܠܝ ܓܘ، ܝܥܢܝ خاص ܝܠܗ ܒالمرأة وحقوق المرأة، إنه دائما ܩܪܝܐ ܪܒܐ، ܕܥܒܕܐ اطلاع ܠܟܠ ܡܢܕܝ، القوانين، الكتب العادية، ܠܐ ܗܘܝܐ ܟܠܝܬܐ ܓܘ ܚܕ ܫܘܦܐ، ܘܬܠܝܦܐ ܪܒܐ ܡܢܕܝܢ̈ܐ ܕܐܝ ܒܘܫ ܗܘܝܐ، ܝܥܢܝ ܩܘܝܬܐ ܘܗܘܐ ܠܗ ܚܕ ܫܘܦܐ ܡܨܝܐ ܡܛܝܐ ܐܠܗ ܕܝܗ، ܝܥܢܝ. ܒܣܡܐ ܓܢܟܝ. ܐܓܪܬܐ ܒܣܝܡܬܐ ܝܠܗ ܩܐ ܐܬܬܐ، ܩܐ ܢܩܒܐ، ܘܗܘܝܬ ܒܣܝܡܬܐ ܪܒܐ ܕܗܘܐ ܠܟܝ ܥܡܢ ܐܝܟ ܐܪܚܬܐ ܡܝܩܪܬܐ، ܐܦ ܐܚܢܢ ܘܠܝܬܐ ܝܠܗ ܐܠܢ ܕܣܩܒܠܚ ܠܟܝ ܓܘ ܕܐܗܐ ܚܘܪܙܐ ܟܠ ܚܕ ܒܪܘܝܐ ܡܢ ܒܢܝ̈ ܥܡܢ ܩܕ ܡܩܪܒ ܡܢܗܪܝܬܐ ܒܘܬ ܕܗܘ ܓܓܠܐ، مجال ܕܦܠܚܐ ܝܠܗ ܓܘܗ. ܐܝܬܠܢ ܐܝܩܪܐ ܒܡܝܩܪܘܬܟܝ، ܗܘܝܬ ܪܒܐ ܒܣܝܡܬܐ. ܚܙܝܢ̈ܐ ܚܒܝܒ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܠܚܙܝܬܐ ܕܐܗܐ ܚܠܩܬܐ ܡܢ ܣܘܕܐ ܕܝܠܢܝܐ. ܗܠ ܚܠܩܝ̈ܬܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.